ܐܡܘܪܢ ܫܡܟ. ܫܡܝ غزالة هرمس. ܐܝܟܐ ܝܘܬ ܗܘܝܬܐ؟ ܗܘܐ ܠܝ ܒܛܢܝܐ. ܝܠܗ ܓܒܐ ܕܬܠ ܟܐܦܐ ܩܪܘܢܬܐ. بس عمري maybe 4 years ܙܠ ܗܘܐ ܠܢ كركوك، like شمال. ܘܬܡܐ ܓܘܝܪܝ ܒكركوك. ܓܘܝܪܝ ܘܐܢܐ 14 years old. ܙܥܘܪܬܐ. ܒܗܘ وقت ܒܒܐ ܘܝܡܐ ܒܐܡܪܝ ܫܠܚܘ ܠܗ ܚܘܫ ܢܫܘ ܐܝ. ܟܪܝ ܒܚܒܪ ܕܝܡܐ ܘܒܒܐ. You don't know. ܠܐ ܟܝܕܥܬ ܫܘ ܡܢܕܝ ܝܥܢܝ. Family ܕܝܟܝ ܟܐܡܪܐ. ܐܝ ܚܘܫ ܢܫܐ ܝܠܗ. ܝܠܗ family ܪܢܕܐ ܒܪܘܢܐ مسكين. ܓܘܪܐ ܗܘܐ ܠܝ ܒ52. ܡܝ ܝܠܗ ܫܡܐ ܕܓܘܪܟ؟ يعقوب، يعقوب، يعقوب هرمس. ܘܡܐ ܐܝܬܟ ذكريات ܕܒܛܢܝܐ ܘܒعراق؟ ܡܝ ܝܠܗ ذكرياتܟ بعراق ܘܒܛܢܝܐ؟ ܟܠ ܡܢܕܝ. ܕܐ ܐܚܢܝ ܒܐܡܪܝܟܐ ܙܠܝ ܬܠܬ ܓܗ̈ܐ العراق. I go, me and my husband ܙܠ ܗܘܐ ܠܢ. ܟܥܓܒܐ ܗܘܐ ܠܢ ܒܛܢܝܐ، ܝܥܢܝ ܒܣܡܬܐ. Village ܝܠܗ ܒܣ ܟܠܫ ܚܠܝܬܐ ܒܣܡܬܐ. ܟܥܓܒ ܠܗ ܚܙܝܬ. ܒܣ ܕܐ ܟܡ ܫܩܠܝ ܗܘܐ ܠܗ ܠܝܬ ܗܘܐ ܒܬܐ ܒܛܢܝܐ. ܕܐܢܝ ISIS ܟܡ ܚܪܒܝ ܠܗ ܟܠܗ. ܐܝܬ ܗܘܐ ܠܢ ܬܪܝ ܒܬ̈ܐ ܒܛܢܝܐ. ܟܡ ܥܒܕܝ ܠܗ ܐܪܥܐ، ܝܥܢܝ ܟܡ ܡܚܐ ܠܗ. ܒܣ ܕܐܗܐ ܟܐܡܪܝ ܠܗ ܒܪܓܥܐ ܐܢܫ̈ܐ ܚܕ 70 family. ܝܥܢܝ ܚܕܟܡܐ ܕܗܘܐ ܙܝܠ ܚܢ قريات ܝܠܗ ܒܪܓܥܐ، ܒܣ ܐܢܝ ܐܬܐ ܠܗ ܠܐܡܪܝܟܐ ܘܠܐܠܡܢܝܐ ܘܠܐܢ ܕܘܟܢ̈ܐ. ܠܐ ܟܪܓܥ ܠܐܟܐ. ܒܣ ܐܢ ܕܗܘܐ ܬܡܐ ܡܒܘܗܕܠܝ، ܝܥܢܝ ܠܐ ܬܒܝܬܐ. ܝܠܗ ܒܨܠܘܚܐ ܒܬܝ ܟܐܡܪܝ. ܟܪܓܥܝ ܝܠܗ ܒܛܢܝܐ. ܝܥܢܝ ܒܚܕ 100 family ܝܠܗ ܒܐ ܟܐܡܪܝ، ܝܥܢܝ. ܘܡܐ ܗܘܐ ܫܘܠܐ ܕܒܒܝ ܓܘܪܟ؟ ܡܐ ܗܘܐ ܫܘܠܐ ܕܒܒܝ؟ ܫܘܠܐ ܒكركوك ܦܠܚ ܗܘܐ ܒAPC شركة. بعدين ܢܫܘܬܝ ܗܘܐ ܒܒܓܕܕ، ܐܬܐ ܗܘܐ ܠܢ العراق، ܐܬܐ ܗܘܐ ܠܢ ܠܒܓܕܕ، ܡܚܘܠ ܠܢ ܐܢܐ ܘܗܘ. ܐܬܐ ܠܢ ܠܒܓܕܕ. ܘcontractor، ܝܥܢܝ ܫܩܠ ܗܘܐ قنطرات. وبعدين ܦܠܚ ܠܗ بالسفارة الأمريكية بعراق. ܦܠܚ ܠܗ 14 years بالسفارة. ܘܐܢܝ ܟܒܝܪܐ ܚܒܝ ܗܘܐ ܠܗ، ܚܘܫ ܐܢܫܐ ܘsmart ܘܦܠܚܐ. ܟܡ ܐܡܪܝ ܟܕ ܒܬ ܙܠܘܟ ܠܐܡܪܝܟܐ، ܝܥܢܝ ܟܝܕܥܝ ܐܡܪܝܟܐ ܙܐ ܚܪܒܐ ܐܡܪܝܟܐ، ܟܝܕܥܝ ܟܠ ܡܢܕܝ. ܐܡܝܪܗ عراق ܝܥܢܝ ܦܐܫ ܟܒܝܪܐ ܥܪܐ، ܟܝܕܥܝ they know everything. ܐܡܝܪܗ ܒܙܠܝ. ܘܐܚܢܝ ܝܘܚ ܗܘܐ ܒܢܝ ܒܝܬܐ ܒܓܕܝܪ، ܝܥܢܝ 2.5 years new house ܐܝܬ ܗܘܐ ܠܢ. لأن ܥܒܕ ܗܘܐ good ܦܪܐ، ܝܥܢܝ بالسفارة الأمريكية. ܫܘܠܐ ܟܠܫ ܛܒܐ ܝܗܘܐ. ܘܚܕ foreman ܟܐܡܪܝ ܠܗ ܬܡܐ ܕܦܠܚܐ ܟܡ ܫܕܪ ܕܥܒܕܝ ܡܢ ܫܘܠܢ̈ܐ ܒܬܐ ܕܐܡܪܝܟܐ. ܗܠ ܠܐ ܐܡܝܪܬܐ ܠܝ، ܝܥܢܝ ܒܙܠܢ ܠܐܡܪܝܟܐ، ܠܐ ܐܡܝܪܬܐ ܫܘ ܐܢܫܐ. ܥܒܕ ܠܗ فيز ܘܟܠ ܡܢܕܝ، وبعدين ܟܡ ܐܡܝܪܢ. ܟܝܕܥ ܒܐܡܪܢ ܘܠܐ، ܠܐ ܝܠܗ easy. ܘܐܢܝ ܒܒܒܝ ܒܒܟܝܐ ܘܒܛܠܒܐ ܓܢܝܗܝ. ܠܐ ܟܒܥܐ ܝܥܢܝ ܕܐܬܚ ܗܘܐ. ܐܝܬ ܗܘܐ ܠܗ ܐܚܘܢܢ ܦܠܚ ܗܘܐ ܒembassy. ܡܝܬ ܗܘܐ ܠܗ ܥܘܡܪܗ 26 years old. ܒܪܐ ܠܗ انفجار ܒܪܫܗ بعراق. ܗܡ ܦܠܚ ܗܘܐ بالسفارة. ܘܐܚܢܝ ܡܣܦܪܘܚ، ܐܝ ܚܡܝܢܝ ܐܠܗܐ ܡܚܣܐ ܠܗ، ܝܥܢܝ ܟܒܝܪܐ صعب ܗܘܐ، ܒܟܐ ܗܘܐ ܘܐܝ، ܠܐ ܙܠܘܟ ܘܠܐ ܐܝ. ܐܡܝܪܗ ܠܐ ܒܙܠܝ. لأن ܟܡ ܥܝܛܝ ܗܘܐ ܠلأمن ܟܡܐ ܓܗ̈ܐ. ܟܡ ܒܩܪܝ ܠأمريكا ܐܝܟܐ ܙܠܐ ܠܗ ܩܛܥ ܠܗ علاقات عراق ܘأمريكا ܘܒܪܐ ܠܗ حروب. ܟܠ ܐܢܝ أمريكا ܕܡܟܝ ܗܘܘ، ܡܣܝܒܝ ܗܘܘ ܒܝܬܝܗܝ ܘܐܬܝ ܗܘܘ ܠسفارة ܕܡܟܝ ܗܘܘ. ܘܐܢܝ ܐܢܫ̈ܐ ܢܛܪܝ ܗܘܘ ܠܗ، ܐܢܝ ܦܠܚ̈ܐ. ܕܡܟܝ ܗܘܘ بالسفارة ܥܡܝܗܝ، ܙܕܥܝ ܗܘܘ ܐܢܝ أمريكا. بعدين ܐܡܝܪܗ ܒܙܠܝ، ܦܝܫܠܢ ܙܠܢ، ܦܠܛܠܢ ܝܥܢܝ ܡܢ عراق ܪ-سيارة ܩܡ ܛܪܢ عراق ܝܥܢܝ ܡܙܕܘܬܐ. ܒܝܬܢ ܟܡ ܙܒܢܝ ܠܗ neighbor ܕܝܢ ܐܬܘܪܢܝܐ ܗܘܐ. ܘܦܠܛܠܢ ܒسيارة ܘܠسوريا. ܐܝܬ ܗܘܐ حرب ܠܐܟܐ، ܐܝܬ ܗܘܐ حرب سوريا ܘܠܐܟܐ ܡܢܝ. ܢܚܬܠܢ ܒأوتيل. ܘܐܝܬ ܗܘܐ ܠܝ ܒܪܘܢܐ ܥܘܡܪܗ 11 ܝܪ̈ܚܐ. ܠܛܝܠܐ ܐܩܠܝ ܒܥܝ ܠܪܡܝܫܐ ܐܚܪܢܐ، ܐܚܢܝ ܒܥܒܪܐ يعني ܒܚܝܦܘܚ ܠܗ. ܟܠܗ ܥܦܪܐ ܒصحراء ܪܚܫ ܠܗ سيارات ܡܝܕܐ ܬܘܐ حرب. ܥܦܪܐ يعني. ܠܐ ܬܘܐ شارع. حروب ܐܢ ܡܫ يعني. ܝܐ ܣܢܐ ܗܘܐ؟ ܗܐ؟ ܝܐ ܣܢܐ ܗܘܐ؟ 70 ܐܬܐ ܠܢ ܐܚܢܝ. سنة ال70، 1970. ܦܝܫܠܢ 7 ܝܘܡ، 8، 8 days ܦܝܫܠܢ ܒلبنان. ܘܒܝܙܕܝܢ ܗܘܐ ܟܠܗ ܥܒܝܕܐ حاضر. لأن أمريكا ܠܡܐ ܬܘܝܢ. ܠܐ ܬܘܐ ܠܢ كفيل، we got nobody ܐܩܠܬ ܟܘܬ ܐܬܐ ܠܢ. يعني أول ܐܢܫ̈ܐ ܒܒܛܢܝܐ ܕܐܬܐ ܠܗ، ܐܚܢܝ ܗܘܚ ܗܘܐ أول family، ܠܐ ܬܘܐ ܟܘ ܐܢܫܐ. ܐܝܬ ܗܘܐ ܚܕ ܙܥܘܪܬܝ ܗܘܐ ܠܗ ܗܘܐ ܓܒܝܪܐ ܒܣ. ܘܒܐܬܐ ܠܢ 7 days، ܡܬܘܐ ܠܗ جمال عبد الناصر، ܠܟܝ ܡܢ ܗܘܐ ܒܗܘ time، ܒܗܘ وقت. وبعدين ܗܝ هوسة وأنا صياحات ولافتات، قلب ܠܗ ܗܝ لبنان كبيرة ܦܝܫܠܗ ܙܘܕܐ. بعدين ܟܡ ܚܒܪܝ ܠܢ ܡܢ سفارة ܗܪ، ܐܡܝܪܗ ܗܝܘ ܐܬܐ ܠܗ ܒܝܙܕܝܘܟܘܢ. ܟܡܐ ܐܡܝܪܗ ܓܝܙܝ ܠܗ مرحوم. ܐܡܝܪܗ ܕܐܟܝ ܐܬܘ ܚܘܪ شوارع، يعني ܠܐ ܝܠܗ ܣܬܐ، ܐܡܝܪܗ ܛܠܘ ܝܠܗ ܦܬܝܚܐ ܬܪܥܐ يعني. ܠܐ ܬܘܐ سفارة ܘܟܡ ܥܙܠܝ ܠܗ ܡܝܕܘܐ ܒهجامة ܚܢ. ܘܐܬܐ ܠܢ 7 days، 8 days ܘܐܬܐ ܠܢ لأمريكا. ܒܣ ܠܐ ܟܡ ܝܗܒܝ ܫܘܠܐ ܡܢܕܝ ܐܟܐ، ܐܚܢܝ ܥܒܠܢ، ܐܢܝ ܟܡ ܡܬܐ ܠܢ ܙܐ ܝܗܒܝ ܫܘܠܐ ܕܦܠܚ. ܒܣ ܗܪ ܗܘ ܕܪܝܣܐ ܓܝܙܝ ܠܗ ܘܟܠ ܡܢܕܝ معهد أمريكي، ܦܠܚܐ ܡܕ أمريكا. ܝܕܥ everything يعني، ܦܠܚ ܠܗ ܒشركة ܐܟܐ. ܦܠܚ ܗܘܐ ܠܗ ܚܕ 7 years ܒشركة ܗܘܐ ܒ6 Mile. ܘܬܡܐ ܘܪܕܘܕ ܘܠܟܝ ܡܥܗ. بعدين ܦܬܚ ܗܘܐ ܠܗ محل ܕ plumbing. ܠܐ ܗܘ ܟܐ ܗܘܝܬ ܐܟܐ ܒܐܡܪܝܟܐ؟ ܐܝ، ܐܝ، ܬܘܐ ܠܗ محل. ܘܠܕܐ ܒܪܘܢܝ ܬܒܝ محل. يعني ܫܘܠ ܒܒܝ ܟܡ ܫܒܩ ܗܘܐ ܠܗ ܛܠܗ. ܒܣ ܗܝܓܗ ܬܘܐ محل ܒ7 Mile. ܙܐ ܟܠ ܥܠܡܐ ܒ7 Mile. ܒ70، ܟܠܗ ܟܠܕܢܝܐ ܗܘܐ ܒ7 Mile. ܕܐܟܝ ܗܘܐ حياة ܕ7 Mile؟ No، ܬܘܠܢ before 7 Mile، ܬܘܠܢ ܚܕ ܬܠܬ ܝܪ̈ܚܐ ܒHolland Park. ܬܡܐ ܬܘܐ ܟܒܝܪܐ ܟܠܕܢܝܐ. ܚܕܟܐ ܐܬܝܐ ܒܒܠܝ ܬܘܐ ܥܕܬܐ ܠܘ يعني. ܥܒܕܝ ܗܘܐ ܪܙ ܒܓܘܗ قصة ܬܘܐ ܐܢܫ̈ܐ. ܘ7 Mile ܕܐܟܝ ܗܘܐ؟ 7 Mile، يعني ܟܠܗ ܟܠܕܢܝܐ ܬܡܐ ܗܘܐ، ܐܪܢܕ ܗܘܐ. يعني ܠܐ ܚܙܐ ܠܢ، ܠܐ ܗܘܐ عارق ܕܐܟ ܛܠܘ مقتول ܘܐܡܢ. ܬܘܐ ܠܢ ܚܕ ܐܪܒܥܐ ܚܡܫܐ ܝܪ̈ܚܐ. بعدين ܡܘܓܪܢ ܒܝܬܐ ܗܪ ܕܟܠܕܢܝܐ ܗܘܐ. ܠܟܝ ܡܐ ܫܡ الشارع. ܡܘܓܪܢ بعدين ܐܝܬ ܗܘܐ ܠܢ ܟܡ فلس، يعني ܡܬܐ ܠܢ ܦܪ ܡܢܢ. ܙܒܢܢ ܒܝܬܐ ܒOak Park. ܗܝܓܗ قليل ܐܝܬ ܗܘܐ ܐܢܫ̈ܐ ܒOak Park. بسنة واحد، يعني ب70، 71. ܙܒܢܢ ܒܝܬܐ ܒOak Park. ܘܐܝܬ ܗܘܐ ܠܢ محل. ܘܥܫܠܢ ܘܫܟܝܪܐ. ܘܚܙܝܬܝ يعني ܗܘܐ صعوبة، ܗܘܐ ܐܠܐ ܐܬܝܐ ܠܢ ܙܘܪܘܐ ܗܘܐ ܪܒܐ 13 سنة عاد يمكن 13 ܗܘܐ. ܘܬܡܐ ܒܒܓܕܕ ܘܚܕܪܝ راهبات الكلدان عايشة. يعني ܐܬܐ ܗܘܐ باص ܠܗ ܫܩܠ ܗܘܐ ܠܗ المدرسة. ܡܣܝܪܬܐ ܬܘܐ ܒܟܡ ܒܣܪܐ. ܙܘܠ المدرسة ܕܟܠܕܢ، يعني راهبات الكلدان. ܒܣ ܟܘܬ ܐܬܐ ܠܢ ܐܟܐ ܡܙܠ ܠܗ المدرسة. وبعدين ܦܠܚ ܠܗ ܥܡ ܕܒܒܝ. يعني ܘܐܝ حادث ܕܙܝܢܐ ܕܐܟܝ يعني ܐܬܝܪ أوه، حادث ܙܝܢܐ ما كذا. ܕܝܘܢܐ. ܟܠ صعبة. ܐܢܐ مطبخ ܘܫܡܥ ܠܝ حس الصياحات. لأن ܒܝܬܢ ܗܪ ܒركن ܘܐܝ حملة ܗܪ بحديقة. ܗܪ صيف ܗܪ ܒܝܬܝ ܗܘܐ. ܡܐ ܫܡ شارع ܐܢ ܙܝܢܐ؟ Gramercy. Gramercy Kroger، ܗܝ Kroger ܡܕܪ ܒܝܬ ܗܘܐ ܒܝܬܢ. ܟܘܬ ܦܠܛ ܠܢ Oak Park ܙܒܢܢ Farmington. ܡܕܪ ܒܝܬ ܗܘܐ ܠܗ ܡܐ ܓܒ ܕKroger. ܐܢܝ يعني ܟܘܬ حملي ܛܒܣܪ بحديقة ܬܡܐ رصيف. ܘܐܢ ܪܫܬܐ يعني ܘܒܪܐ ܠܗ صياحات. ܠܐ ܟܕ ܢܘ ܒܥܒܪܐ. ܠܘ ܐܝ ܒܟܬܐ يعني، ܐܝ صعبة. ܡܐ ܩܐ ܦܝܫܬܐ المستشفى ܙܝܢܐ؟ Well, I was there, intensive care unit one month. يعني ܕܡ ܚܢܘ ܐܡ ܬܡܐ على طول. Yeah, and then I was moved up to the Pediatric medicine and rehabilitation. كل صعبة، كل صعبة مخزيلة. So I was there for 2 months. لا، لا، مخزيلة تما شيء كبير عربة. ما يبند أذو. إشكد عندك ولاد؟ عندي ثمانية. ما شاء الله. خمس بنات وثلاث ولد. إيه، زينة عسكر. وحياة، وهسه يعني دخي له حياة أخذ. كانت خوش حياة عندي، بس ورا ما توفى أبوهم. إيه. زينة، شنو نقدر نسوي؟ كان خوش رجال. منايت بكولومبس 30 سنة، احنا منايت بكولومبس. بسورة، بسورة. كان ما هو مش، يقولوا regular يعني. He was a navigator. Navigator. Yeah, he did a lot. He did a lot. Yeah، كنا كل سنة أني أروح وهو يلمون فلوس كل سنة لكولومبس. واحد ما يصير يقول يعني. كنت أوقف يم Kroger مرة بالسنة، يعني هذول كولومبس منو اللي يريد يلم فلوس؟ نلبس صدرية مكتوبة نايت كولومبس، يعني تلمين الفقراء والشلل. وقوطية بيدي، يعني يومين ثلاثة كنا نسوي هاي. أنا وهو وغير، يعني مو بس احنا، هم كان اكو غير. يعني كولومبس هو كان اكو ناس، بس مو كلهم كانوا يسوون. كان هو أسمر، كان شماس خطية، صوت فيه. يعني وين ما قعدنا، Southfield كان، كنا نروح الكنيسة. Oak Park كنا نروح، Southfield، Farmington كنا نروح. يعجبه يعني هناك نتعلم خطية. هناك درس كلداني، هنا صار شماس بأمريكا. درس كلداني كان. يعني إذا محك محكى باللغة الكلدانية؟ إيه، إيه. أخا بأمريكا بشلي شماشة، كي هذي قراية. كدوة زورة ماثة يعني بطناي. وآية كذا تقراية؟ لا، لا كذا شو من، no، لا كذا. بشلي شماشة ورك عجبة ولا ناديت، يعني لا فرق ولا طويلة. بس شماشة ناس معروف مسكينة كبيرة. خوش ناس.